ယိူင်းမိင်ႈဢၼ်ၼႆႉ ဝၼ်းသိၼ်ၼိုင်ႈပဵၼ် ယိူင်းမိင်ႈဢၼ်ၼႆႉ ဝၼ်းသိၼ် 8 ၶမ်ႈ ယိူင်းမိင်ႈဢၼ်ၼႆႉ ႁိုဝ်ၵႄႈဝတ်ႉဢၼ်ၼႆႉ ထုၵ်ႉထုၵ်ႉဝၼ်းသိၼ် 8 ၶမ်ႈ မိူဝ်ႈ 15 ၶမ်ႈ မိူဝ်ႈႁိုဝ်ၼႆႉ ၸီႉၼႆႉ ဢၢင်ႈဝႃႈလႄႈ ႁိုဝ်ၼႆႉ ႁဵဝ်ႈမႆႈဢွၵ်ႇ ၸွမ်းမႃး ဢၢင်ႈဝႃႈလႄႈ ဝိုဝ်းၸွမ်းႁၼ်လႃႈ ၸွမ်း ႁိုဝ်ၼႆႉ တဵင်ႈလႃႈၼႆႉၶႃႈ ႁိုဝ်ၼႆႉ ထဝၢႆ ပူႇၸႃႇ ၽြႃးပုတ်ႉထၸဝ်ႈၼႃႇၶႃႈၼႆႉ ထုၵ်ႉထုၵ်ႉ 8 ၶမ်ႈ 15 ၶမ်ႈ ႁိုဝ်ၼႆႉ ၸီႉလႃႈၼႆႉ ၸီႉမႃးၶိုင်ႈၼႆႉ ပၸမ်ႇ ႁိုဝ်ၼႆႉ ၸီႉၼႆႉလႄႈ ၸဝ်ႈႁႄႉသင်ၵႂႃႇထၢင်ႇၼႃႇ ၼႆႉ ဢၼ်ၸဝ်ႈမွမ်ၸွမ်းလွင်ႈလီလင်ပၼ်ၼႆႉ ၸဝ်ႈႁႄႉဝႃႈ ဝႆႈၽႃႈၶိုၼ်းလင်ပၼ်ၼႆႉ ၶဝ်သုတ်ႇမုၼ်ႇလင်ပၼ်ၼႆႉ သုတ်ႇမုၼ်ႇလႄႈ ပိူၼ်ႈၶဝ်ၸဝ်ႈၼႃႇ ဢႃႇၸၢၼ်ႇမႃးလႄႈ ၸဝ်ႈသတႅင်ထမ်းၵၼ်ၼႆႉ ဢႃႇၸၢၼ်ႇသတႅင်ထမ်းလႄႈ ပိူၼ်ႈၶဝ်ၸဝ်ႈၼႃႇ ႁႄႉဝႃႈ ဢႃႇၸၢၼ်ႇမူႇသီႇၼႆႉ ပူႇၸႃႇၵႃႈသင်လႃႇၼႆႉ ၶဝ် ဢႃႇၸၢၼ်ႇၼမ်ႉၽၢၼ်ၼႆႉ ပူႇၸႃႇၵႃႈသင်လႃႇၼႆႉ ၼမ်ႉၽၢၼ်ၼႆႉ ပူႇၸႃႇ ႁႄႉၼႆႉ ယၢင်ႈၼႆႉ ဢွမ်ၼႆႉ သၢမ်လွပ်ႈၵႂႃႇ ႁႄႉၼႆႉ သၢႆႁႃၶႂႃ ႁႄႉၼႆႉ သၢမ်လွပ်ႈ ႁႄႉၼႆႉ ၸီႉၼႆႉ ၸဝ်ႈႁႄႉၼႆႉ ပူႇၸႃႇပိူၼ်ႈၸဝ်ႈၼႃႇ ဢထိထၢၼ်ပုၼ်ႇၶႃႈၼႆႉ ဢုทิတ်ပုၼ်ႇႁႂ်ႈၵႄႈၶႃႈၼႆႉ ဢၢတ်ႈၸပဵၼ်ႁိုဝ် ၽြႃးပုတ်ႉထၸဝ်ႈၼႃႇ ပူႇၸႃႇၶႃႈၼႆႉ ႁဵဝ်ႈ 8 ၶမ်ႈ ႁိုဝ် 15 ၶမ်ႈ တီႈၸိုင်ၼႆႉ ႁဵဝ်ႈမႆႈဢွၵ်ႇ မႄႈၶျီႇ ႁဵဝ်ႈၶူးပႃးဢႃႇၸၢၼ်ႇ ႁဵဝ်ႈၵၼ်ၼႆႉ ထုၵ်ႉမိူဝ်ႈပူႇၸႃႇၶႃႈၼႆႉလႄႈ ဢႁၢင်ႈမႃး ဢၢင်ႈဝၢတ်ႈ ၸဝ်ႈၸွမ်းမိူဝ်းပူႇၸႃႇၶႃႈၼႆႉ ဢႁၢင်ႈဢၢင်ႈဝၢတ်ႈ ၸဝ်ႈလႃႈ ၸွမ်းမိူဝ်းလႃႈပူႇလႄႈၼႆႉ ၶျူပ်ႈၵေႃႈ ၸွမ်းမိူဝ်းၼွပ်ႈ ၽြႃးၸွမ်းလႃႈ ၼိုၵ်းၶုၼ်ၽြႃးပုတ်ႉထၸဝ်ႈ ၸွမ်းပူႇၸႃႇၼႆႉလႄႈၼႆႉ ယွၼ်ႉႁႂ်ႈၼႆႉ ပူႇၸႃႇၼႆႉ ႁဵဝ်ႈၼႃႇ ဢၢင်ႈဝၢတ်ႈ ၸွမ်းမိူဝ်းႁႂ်ႈထုၵ်ႇလႃႈပူႇ 10 ၼိဝ်ႉႁႂ်ႈ ၶျီႇလႄႈ ယွၼ်ႉၶႃႈ ၸွမ်းပူႇၸႃႇၼႆႉ ႁႂ်ႈလႄႈ ၸိူင်ႉၼႆ ဢၢတ်ႈၸပဵၼ်ပီႈၼႆႉ ပူႇၸႃႇၵႃႈတႂ်ႈ ၽြႃးပုတ်ႉထၸဝ်ႈမႃး ဢၢတ်ႈၸၶုၼ်ဢွင်ႇၸႃႉ ၽြႃးပုတ်ႉထၸဝ်ႈၼႆႉ ၶုၼ်ပႅပ်ႇယွၼ်ႉယွၼ်ႉၼႆႉ သၢမ်ၶုၼ်ၸိူင်ႉၼႆ ၼိုင်ႈ ၶႂၢမ်းပရိသုတ်ႉတီႈၶုၼ်ၼႆႉ ဢၢင်ႈၸႃႉယၢင်ႇၼႆႉ ဢႁၢင်ႈမိူဝ်းယၢင်ႈလူႇၶျဵတ်ႈၼႆႉ သဢၢတ်ႇသဢၢၼ်ႇၼႆႉၸႃႉ ယၢင်ႈၼႆႉ သဢၢတ်ႇသဢၢၼ်ႇ ၼီႈမႃးသေမိူဝ်း သဢၢတ်ႇသဢၢၼ်ႇ လႃႈပူႇၶႃႈၸႂ်မိူဝ်း ဢၢင်ႈၼႆႉ တီႈတူဝ်ယၢင်ႈ သဢၢတ်ႇသဢၢၼ်ႇၵေႃႈယၢင်ႈၼႆႉ ပၢပ်ႇဢၼ်ၸိူဝ်းလႄႈၸႃႉ ၶႃႈၼႆႉယၢင်ႈၼႆႉ ၸဝ်ႈႁႄႉ ၵရုၼႃႇတီႈၶုၼ်မိူဝ်း ယၢင်ႈႁႂ်ႈလမ်တီႈသုတ်းၼႆႉ ဢရူႇပၼ်ႇလမ်ယူႇႁူဝ် 2,400,000 ၵွတ်ႇသမႃႇပၢတ်ႇ ႁႂ်ႈၼႆႉယၢင်ႈၵႄႈၶုၼ်ၼႆႉ ႁႂ်ႈပၼ်လမ်ယူႇလႄႈ ႁႂ်ႈယၢင်ႈၵႄႈႁႂ်ႈ ၵရုၼႃႇ ၸိူဝ်းၸိူဝ်းၼႆႉ လမ်ယူႇၼႃႇ ဢႁၢင်ႈမိူဝ်းယၢင်ႈၼႃႇ လေႃးၸႃႉၶဝ် ယၢင်ႈႁႂ်ႈလမ်တီႈသုတ်းလႃႈ ၸဝ်ႈႁႄႉယၢင်ႈၵႄႈပၺ်ႇၺႃႇတီႈၶုၼ်ၼႆႉၼႃႇ ဢႁၢင်ႈမိူဝ်းပၺ်ႇၺႃႇၼႃႇ ၽြႃးပုတ်ႉထၸဝ်ႈၼႃႇ မႃးၵႂႃႇၸႃႉ ပၺ်ႇၺႃႇၶႃႈ ၽြႃးပုတ်ႉထၸဝ်ႈၼႃႇ လမ်ယူႇလႄႈ ဢူၺ်း ဢႁၢင်ႈၼႃႇ ႁႄႉၶျၢင်ႇ ပၺ်ႇၺႃႇလႃႈ လမ်မိူဝ်းၼွမ်းႁူဝ် ဝႃႈ တီႈမႃးၼႆႉ ႁႄႉမၢင်ႇ ႁႄႉယၢင်ႈ ယုၵ်ႉသမႆၼႆႉ တီႈမႃးၼႆႉ ၵိူတ်ႇလႆႈယူႇၼႆႉၼႆႉ ႁၢင်ႈၸႃႉမႃး တႄႉဢဵင်ႇၸႃႉၼႆႉ တႄႉၽြႃးပုတ်ႉထၸဝ်ႈမႅင်းႁႄႉ ၽြႃးပုတ်ႉထၸဝ်ႈၼႃႇ မႅင်းၵေႃႈၸႂ်ႈဝႃႈၼႆႉ ၽြႃးပုတ်ႉထၸဝ်ႈသတႅင်ထမ်းၵေႃႈၸႂ်ႈၼႆႉ ၽြႃးဢရိယပဵၼ်လူၺ်ႈ ႁႄႉၸဝ်ႈတၢင်းၶျၢင်ႇ ႁႄႉမၢင်ႇၶျၢင်ႇလႄႈ ဢဵင်ႇၸႃႉယူႇ ထမ်ႇမတႃႇၼႆႉ ႁႄႉၼႆႉၸီႉၼႆႉ ၶျၢင်ႇဢၢင်ႈၶျၢင်ႇ ၶျၢင်ႇမႅၼ်ႈပဵၼ်ၽိတ်းၶိုၼ်း ႁႄႉဢူင်ႇၶုလိမၢၼ်ႇၼႆႉ မႃးၸွင်ႇ ဢူင်ႇၶုလိမၢၼ်ႇ ၶျၢင်ႇၶျၢင်ႇ ႁႄႉမႃးလႄႈ ၽြႃးပုတ်ႉထၸဝ်ႈသတႅင်ထမ်းၶႃႈ ၸဝ်ႈမိူဝ်ႈ ၶျၢင်ႇမႅၼ်ႈပဵၼ်လႃႈ ပႆႇၸႂ်ႈ ႁႄႉလႅၼ်ႈမႃးလႄႈ ၸိူင်ႉၼႆ ႁႄႉမၢင်ႇပတႃႇပဝ်ႇၼႆႉ ႁဵတ်းသင်ၼႆႉ ၽြႃးဢရႁၼ်ႇ ယင်းပဵၼ်ၽြႃးသမ်ႇမႃႇသမ်ႇပုတ်ႉထၸဝ်ႈၶဝ် ယင်းတတ်းသႁူႉလူၺ်ႈတူၼ်ဢဵင်ၵၼ်ၸိူဝ်းၶဝ် ႁႄႉမၢင်ႇပတႃႇပဝ်ႇၼႆႉ ငါတူၺ်းၼႆႉ ထုၵ်ႇမိူဝ်ႈ ထုၵ်ႇဝေႇလႃႇ ထုၵ်ႇဢူဝ်ႇၵၢတ်ႇလႄႈ ငါတူၺ်းလႄႈ ယင်းႁႂ်ႈၼႃႇ ပူႇၸႃႇသၵ်ႉၵႃႇရပုၼ်ႉၼႃႇ ငါတူၺ်းမိူဝ်ႈ ဢၢင်ႈပုၼ်ႉဢၢင်ႈလၢပ်ႈမီးၸႂ်လမ် ၸဝ်ႈယၢင်ႈမိူဝ်ႈ สมควรที่ควรได้รับ เครื่องสักการะ တီႈငါတူၺ်းမႃး ႁႂ်ႈငါတူၺ်းဢၢင်ႈဝတ်ႉ ဢၼ်ၸိူဝ်းပူႇၸႃႇသၵ်ႉၵႃႇရၵၼ်ၼႆႉ ယင်းမၼ်းသူမ်ၶူၼ်လႄႈ မီးၸၵ်းၵိုင်ႇ။ ပေႃးယင်းလႄႈ ဢၢင်ႈမႅၼ်ႈဢၢင်ႈမၢင်ႇ ၸိူဝ်းဢႁၢင်ႈထၢင်ႇ ၸိူဝ်းဢႁၢင်ႈထၢင်ႇ ဢၢင်ႈမိူဝ်ႇ ၸိူဝ်းၸီႇလႄႈၶဝ် ယင်းလႄႈ ဢၢင်ႈလမ်ၸီႇ ၸိူဝ်းမႃးၸွႆႈ ယင်းၵႄႈပုၼ်ႇၵုသူဝ်ႇလႄႈ ဢၢင်ႈလမ်ၸီႇ ၸိူဝ်းမႃးၸွႆႈ ငါတူၺ်းယင်းၼႃႇ ပူႇၸႃႇၶဝ် ယင်းၶုၼ်လႄႈ ၸိူဝ်းၼၼ်ႉၼႃႇ ႁႄႉမၢင်ႇပတႃႇ ပူႇၸႃႇၶႃႈၼႆႉ ၸိူဝ်းႁႄႉထၢင်ႇလင်ၵၼ်ၼႆႉ ဢၼ်ၼႆႉပႄႇ ႁႄႉသၸိင်ႇၼွင်မႅင်း ပေႃးႁႄႉသၸိင်ႇၼႆႉ မႅင်းယိင်းၼႆႉ ႁႄႉငဝ်းမႃးၵၼ်ၼႆႉ ၵူၵ်းၽူဝ်ႇ ငဝ်းမႃးၵၼ်ၼႆႉ ၵူၵ်းၽူဝ်ႇ တႄႉႁိုဝ်မၼ်းၶိုင်ယွင်ႈ တူၼ်ႈၽူဝ်ႇဢၢင်ႈၼႆႉ တႄႉထႃႈပဵၼ်ၽႃႇသႃႇပႃႇလိ ဢီႈသင်သေၼႆႉ ၶိုၼ်းဝႃႈ ယွင်ႈႁႄႉၼႆႉ ဢၢင်ႈၵႂႃႇဝႃႈ ပရိၽေႃးၶၸေႇတီႇ ပရိၽေႃးၶၸေႇတီႇ ႁႄႉ ဢၼ်ၸႂ်ႈပဵၼ်ပရိၽေႃးၶၸေႇတီႇ လူမ်ၸႂ်ႁႄႉၼႆႉ ႁႄႉၼႆႉ သၸိင်ႇၽြႃးပုတ်ႉထၸဝ်ႈ ဢသႆႇ ၸဝ်ႈၸဝ်ႈၸဝ်ႈ တႄႉတတ်းသႁူႉ ၸဝ်ႈၽြႃးပုတ်ႉထၸဝ်ႈ ပဵၼ်ၸိူင်ႉၼႆ သၸိင်ႇႁိမ်းမၢင်ႇ ၸိင်ႇႁႄႉၶဝ် ၸဝ်ႈႁႄႉမၢင်ႇပတႃႇပဝ်ႇၼႆႉ တူၼ်ႈၽူဝ်ႇၼႆႉ ဢၢင်ႈၵႂႃႇ ၽူဝ်ႇႁိမ်းမၢင်ႇၵႂႃႇ ၽူဝ်ႇၼႆႉ ပဵၼ်ဢၼ်ၼၼ်ႉ ႁႄႉၵႂႃႇ ဢၢင်ႈမိင်ႈၵႄႈပၼ်ႇ ဢၢင်ႈမိင်ႈၵႄႈပၺ်ႇၺႃႇၶဝ်ႁႄႉၼႆႉ ဢၢင်ႈမိင်ႈၵႄႈပၺ်ႇၺႃႇၵေႃႈလႄႈ ယင်းၵေႃႈလႄႈ တူၼ်ႈၽူဝ်ႇၼႆႉ ဢၢင်ႈၸႂ်ႈ ၸဝ်ႈႁႄႉၽြႃးပုတ်ႉထၸဝ်ႈ ယွင်ႈဢၼ်ၼႆႉ ဢၢင်ႈၼႆႉမႃး ႁႄႉၽြႃးပုတ်ႉထၸဝ်ႈ ယွင်ႈ ႁႄႉၼႆႉ ဢၢင်ႈယွင်ႈပုတ်ႉထၸဝ်ႈၼၼ်ႉၼႆႉ ဢုထေႇသိၵၸေႇတီႇ ဢုထေႇသိၵၸေႇတီႇၼႆႉ ႁႄႉယွင်ႈ ဢၼ်ၸႂ်ႈ ႁႄႉငါတူၺ်းထၢတ်ႈလူင် ႁႄႉလႅၼ်ႈမႃးၼႆႉ ငါတူၺ်းၵႂႃႇထၢတ်ႈလူင် ႁႄႉလႅၼ်ႈ ၸဝ်ႈႁႄႉၼႆႉၼႃႇ ယွင်ႈပၢၼ်ၼႆႉ ၶိုၼ်းလၢပ်ႈယူႇၼႆႉၼႃႇ ၸဝ်ႈပဵၼ်ၸမ်လူင် ႁႄႉၼႆႉ ႁႄႉၼႆႉၼႃႇ ၸဝ်ႈႁႄႉၼႆႉ ပဵၼ်ပီႈႁႄႉၼႆႉ ဢုထေႇသိၵၸေႇတီႇၼႆႉ ဢၢင်ႈၼႆႉ ႁႄႉၽြႃးပုတ်ႉထ ႁႄႉၽြႃးပုတ်ႉထရုပ်ႈ ႁႄႉၼႆႉ ဢုထေႇသိၵၸေႇတီႇၼႆႉ ဢၢင်ႈၼႆႉ ၸဝ်ႈႁႄႉဢၢင်ႈတူႈ ႁႄႉၽြႃးပုတ်ႉထၸဝ်ႈၵေႃႈ ဢၢင်ႈတူႈၵႄႈ ၸွမ်ၵႄႈ ႁႄႉၼႆႉ ဢၼ်ၼႆႉ ၵၢၼ်ၼႆႉ ၸိူင်ႉၼႆ ဢၢင်ႈၶဝ်ႈၼႆႉ မီးၽြႃးထၢတ်ႈဢၢင်ႈၸႃႉၶဝ် ၽြႃးထၢတ်ႈဢၢင်ႈၸႃႉ ႁႄႉၵႄႈ ၵရတူၵ်ႇ ႁႄႉၵႃႈတူဝ်ၵႄႈ ဢၢင်ႈငဝ်ႈၵႄႈ ၽြႃးပုတ်ႉထၸဝ်ႈ ဢၢင်ႈၸႃႉႁႄႉ ယွင်ႈႁႄႉမၢင်ႇၶိုင်ႈဢႃႈ ၸေႃးဢၢင်ႈႁူႉယႃႈၸေႃးၼႆႉ ဢၢင်ႈတူႈႁႄႉၵၢၼ်ၶီႈၵႃႈလႆႈၸႂ်ႈ ႁႄႉမၢင်ႇၶိုင်ႈဢႃႈၼႃႇ ႁႄႉမၢင်ႇၶိုင်ႈ ယွင်ႈ ဢၢႆႈႁဝ်းၵႄႈ ဢၼ်ၼႆႉ ငဝ်းမၢင်ပိူၼ်ႈၼႃႇ ဢငဝ်ႇၶဝ် ပုတ်ႉထၸဝ်ႈ ႁဵဝ်းၵၢၼ်ၸိူဝ်းၼႆႉ ၽြႃးထၢတ်ႈၼႆႉၼႃႇ ႁဵဝ်းၶျိူဝ်းၸိုင်ႈၼႆႉ ႁဵဝ်းမႃးလီ ဢၼ်မိူဝ်ႈထႃႇတုၵၸေႇတီႇ ထႃႇတုၵၸေႇတီႇ ႁဵဝ်းၶျိူဝ်းၸိုင်ႈၶဝ်။ တႄႉႁိမ်းမၢင်ၶိုင်ႈၼႆႉ သၢမ်ၸေႇတီႇ ဢၼ်ၸႃႉ ပရိၽေႃးၶၸေႇတီႇၵေႃႈ တူၼ်ႈၽူဝ်ႇ ၸဝ်ႈႁႄႉ ဢၼ်ၼႆႉ ၽြႃးပုတ်ႉထၸဝ်ႈ ႁႄႉၽြႃးပုတ်ႉထရုပ်ႈ ႁႄႉမိူဝ်ႈဢုထေႇသိၵႃႇၸေႇတီႇ ပဵၼ်ၸႂ် လႄႈၵေႃႈ ႁႄႉၽြႃးထၢတ်ႈ ႁႄႉဢငဝ်ႇၵေႃႈ ၽြႃးပုတ်ႉထၸဝ်ႈၼႃႇ ႁႄႉၵရတူၵ်ႇၵေႃႈ ၽြႃးပုတ်ႉထၸဝ်ႈ ႁႄႉမိူဝ်ႈ ဢၼ်ၼႆႉ ထႃႇတုၵၸေႇတီႇ ပဵၼ်ၸႂ်ၵေႃႈ ၸိူဝ်းၼႆႉ သၢမ်ၸေႇတီႇ ႁိမ်းမၢင်ၶိုင်ႈၼႆႉ ႁိမ်းမၢင်ၶိုင်ႈၼႆႉ ႁႄႉဢၵျွင်းၸွမ်းမွမ်း ၸဝ်ႈႁႄႉ ပေႃႈဢွၵ်ႇမႄႈဢွၵ်ႇ ႁႄႉဝတ်ႉလႃးမႃး ၸုမ်းမၼ်းၼႃႇ ၶူးပႃးဢႃႇၸၢၼ်ႇ ၶူးယၢင်ႇမူႇ ႁိမ်းမၢင်ၶိုင်ႈ ထုၵ်ႇမိူဝ်ႈလပူႇလႃး ၸဝ်ႈလပူႇၶျီႇလႄႈ ၼမသၵၢၼ်ႇ လပူႇလႃး ယုၵ်ႉမိုဝ်း ႁႄႉၼႆႉ ဝႆႈၶႃႈၼႆႉ ထုၵ်ႇမိူဝ်ႈ ထုၵ်ႇမိူဝ်ႈ ငႃးတူဝ်ႁႄႉၼႆႉ ဝႆႈၼႆႉ မၼ်းငႃးတူဝ်လႆႈၶုၼ်လႄႈ ၸၢၵ်ႇၵႃႈယိင်ႈမႃးၸဝ်ႈ ဝႃႈ ဢရႁင်ႇ ဝႆႉဝႃႈ ပဵၼ်ၽူႈၵလႆၸၢၵ်ႇၵိလေႇ ပဵၼ်ၽြႃးဢရႁၼ်ႇ ယၢင်ႇၼႆၼႃႇ။ ငႃးတူဝ်ႁဵတ်းလႆႈတဝ်ႇယူႇ ငႃးတူဝ်လႆႈဢမူႉလႄႈမဵဝ်းယၢင်ႇၼႆ။ ႁႂ်ႈမၢင်ပွၵ်ႈဝႃႈ ႁိမ်းယၢမ်းၼိုင်ႈၼႃႇ ဝီႇတီႇဢူဝ်ႇ ႁိမ်းမၢင်ၶိုင်ႈၼႆႉ ႁဵတ်းၼႆႉ ၽႄလၢႆးၼႆႉဝႃႈ ႁိမ်းမၢင်ၶိုင်ႈၼႆႉ ၵိတ်ႉၸၵမ်ႇ ႁိမ်းမၢင်ၶိုင်ႈ ထုၵ်ႇမိူဝ်ႈလႄႈ ႁဵတ်းၼႆၸိူင်ႉၼႆ ထုၵ်ႇမိူဝ်ႈလႄႈ ႁဵတ်းၼႆၸိူင်ႉၼႆ ထုၵ်ႇမိူဝ်ႈလႄႈ ငႃးတူဝ်ႁဵတ်းၼႆ ၼႆႉ ႁဵတ်းၼႆ ၸီႇၼႆႉ ၼႆႉၵေႃႈ ဝူင်ႈဝဵၼ်းၼႆႉ ႁဵတ်းၼႆ ၼႆၸိူင်ႉၼႆၶႃႈ။ ၸႂ်ႈႁဵတ်းၼႆ ႁူႉပႆႇလႃႈလမ်းႁိ ႁိ မၢင်ႁိ သထၢၼ်ႇထီႇ ႁိ ၼႆႉ ၼႆႉ တူၼ်ႈၽူဝ်ႇႁိ ႁိမၢင်ၶိုင်ႈလႃႈ ၸိူင်ႉၼႆ သၢမ်လွပ်ႈၵႂႃႇၸိူင်ႉၼႆ ႁိမၢင်ၶိုင်ႈၼႆႉ ၼႆႉ လၢင်ႉလႄႈ ႁိမၢင်ၶိုင်ႈ လၢင်ႉႁူတ်းလႄႈ ၼႆႉမႃးထုၵ်ႇမိုဝ်းမႃးႁိ ဢၼ်ၸႂ်လႄႈ ႁိဝ်ၵႂႃႇလႄႈ ၸင်ႇမႃးလၢင်ႉလႄႈ ႁူတ်းလႄႈ ထုၵ်ႇမိုဝ်း ထုၵ်ႇမိုဝ်းၸိူင်ႉၼႆ ႁိတူၼ်ႈၽူဝ်ႇဢၼ်ႁူတ်းၼႆႉၶႃႈ။ ၵမ်းမၢင်ၼိုင်ႈ ၽႃႇဢၢင်ႇယႃႈ ယုမ်ႉဢၢင်ႇၽႃႇလႄႈ ၽႃႇလႄႈ ပွၵ်ႈလႄႈ မႃးဢၢင်ႇၽႃႇလႄႈ ဢၢင်ႇသီႇလႄႈ ၵႃႈလႃႈၼႆႉ မႃးႁိမၢင်ၶိုင်ႈမႃး ယႃႇပေ။